རྒྱ་གར་རྒྱལ་ཁབ་པོ་གཞོན་ནུ་གུན་ནི་ཡུལ་ཨིན་ནོག། ང་ཏང་ཡུལ་ལི་མི་གྲངས་སི་ནང་ང་གཞོན་ནུ་གུན་ནི་གྲངས་ཀ་འཇིག་རྟེན་ནི་ནང་ང་ཚང་མའི་སང་མང་པོ་ཡོད་དེ་ནོག། ཀ་ཟུག་ཡུལ་ཞིག་ཨིན་ནའང་གཞོན་ནུ་གུན་ནི་ཁྱུད་པོ་ཚང་མའི་སང་ཁྱུད་ཆེ་ཤོས་པོ་ཡོང་ང་ནོག། རྒྱ་གར་སོ་མ་བཞེང་ཅེས་སི་ཕིའ་གཞོན་ནུ་གུན་ནི་ཁག་མ་ཆེན་མོ་ཡོང་ཅེས་པོ་སྲིད་བློན་ན་རེན་དར་མོ་དིའི་ཐུགས་བསམ་ཨིན་པིན། སྲིད་བློན་ནིས་ཡུལ་ལི་ལྡན་ནི་གཞོན་ནུ་གུན་ནི་ཞག་ག་ཁོང་རང་ངི་གསུང་བཤད་དི་ནང་ང་གཞོན་ནུ་གུན་ལ་བསླབ་བྱ་སལ་ལེན་ཅིག་ཨི་ཟུག་མོལ་ཏེ་ཨིན་པིན། निडर, बेबाक, साफ दिल वाले, साहसी और आकांक्षी युवा ही वो नींव है जिस पर राष्ट्र के भविष्य का निर्माण होता है। भारत को अब नई ऊंचाइयों पर ले जाने का काम, देश को आत्मनिर्भर बनाने का काम आप सब युवा को ही करना है। དེ་རིང་གཞོན་ནུ་གུན་ནི་ཁྱུད་པོ་རྩལ་ཡངས་ནེ་བཏང་སྟེ་སི་ཊཱར་ཨཔ་ཚུགས་པ་ཀ་རུང་ས་གཟིགས་ཐུབ་ཨིན་ནོག། རྩལ་ཡངས་གཅིག་པོའི་ཞལ་ཏ་སལ་ནའང་བུད་ཁན་ནི་ཞག་གུན་ནི་རིང་ལ་2020འི་ཨོ་ལིམ་པིག་དང་པེ་ར་ཨོ་ལིམ་པིག་རྩལ་ཡངས་གུན་ནི་ནང་ང་ང་ཏང་ངི་རྩལ་པ་གུན་ནིས་ཡུལ་ལི་ཆེ་བ་མཐོན་པོ་མཛད་དེ་ཨིན་པིན། ཡང་དེ་རིང་འཇིག་རྟེན་གང་པོའི་ནང་ང་ང་ཏང་ངི་རྩལ་པ་གུན་ནི་སྐོར་ལ་ཞལ་ཏ་སལ་ཨིན་ནོག། འཛམ་གླིང་སྤྱིའི་ལྡན་ནི་རྩལ་ཡངས་སི་འགྲན་བསྡུར་གུན་ནི་ནང་ང་རྒྱ་གར་རི་རྩལ་པ་གུན་ནིས་རྒྱལ་ཁའི་རྟགས་མ་ལེན་ཨིན་དང་འཛམ་གླིང་ངི་ནང་ང་མིང་ཅན་གྱུར་ཨིན་ནོག། ཀ་བོའི་ཀ་ནེ་སྲིད་བློན་ན་རེན་དར་མོ་དི་དང་ཁོང་ངི་གཞུང་ཧྲུལ་ལི་ཕྱོགས་ནེ་བུད་ཁན་ནི་ལོ་གུན་ནི་རིང་ལ་རྩལ་ཡངས་ལས་ཁག་ག་ཡར་རྒྱས་བཏང་ཅེས་སི་ཐོག་ག་བརྩོན་འགྲུས་མཛད་དེ་ཡོད་ཁན་ནི་གྲུབ་འབྲས་བིང་ཨིན་ནོག། एक खिलाड़ी दुनिया के किसी कोने में हाथ में तिरंगा लेकर के दौड़ता है, सारे हिंदुस्तान में ऊर्जा भर देता है। 2017ནི་ཨོག་ཊོ་བར་རི་ཟླའི་ནང་ང་གཞུང་ངི་ཕྱོགས་ནེ་རྩལ་པ་དྲག་པོ་གུན་ལྡམ་ཅེས་དང་རྩལ་ཡངས་ལ་ཡར་རྒྱས་བཏང་ཅེས་སི་ཕིའ་ཁེ་ལོ་ཨིན་ཌི་ཡ་ལས་འགུལ་འགོ་འཛུགས་མཛད་དེ་ཨིན་པིན། འི་བརྩོན་འགྲུས་སི་སྟིང་ནེ་ཡུལ་ལི་ནང་ང་རྩལ་ཡངས་སི་ཕིའ་གནས་སྐབས་བཟང་པོ་ཞིག་གྱུར་ཅེས་འགོ་འཛུགས་སོང་། ཡང་ཡུལ་ལི་ནང་ང་རྩལ་ཡངས་སི་ལྡན་ནི་བཟོ་གུན་ལ་ཡར་རྒྱས་བཏང་ཅེས་སི་ཐོག་ག་མང་ང་ཤེད་སལ་ཅེས་འགོ་འཛུགས་སོང་། ཡང་དུས་དང་མཉམ་པོ་ལྡན་ནི་བཟོ་རྙིང་པ་ཆ་ཁན་གུན་སྤོས་ཏེ་གོ་མ་ནེ་གསར་བཞེངས་མཛད། རྒྱལ་ཁག་གི་ལྡན་ནི་ཀ་ཁེ་ལོ་ཨིན་ཌི་ཡ་སེན་ཊར་འགོ་འཛུགས་མཛད། ཡུལ་ལི་ལྡན་ནི་ཀ་ལོ་འཁོར་རི་རྩལ་ཡངས་སི་འགྲན་བསྡུར་གུན་ནི་གྲ་སྒྲིག་མཛད། ཀ་བོའི་བྱས་ཏེ་རྩལ་པ་གུན་ལ་རང་རང་ངི་རྩལ་དང་ཁྱུད་གུན་སྟན་ཅེས་སི་སྐབས་ཐོབ། ཡང་སྒམ་ཡུལ་སོ་སོའི་རང་རང་ངི་ལུགས་སྲོལ་ལི་རྩལ་ཡངས་གུན་གྱེན་ལ་ཁྱོང་ཅེས་སི་ཕིའ་སྲིད་བློན་ན་རེན་དར་མོ་དིས་ལན་མང་པོ་ཤངས་སྐུལ་མཛད། भारत में स्पोर्ट्स कल्चर को विकसित करने के लिए हमें अपने तौर तरीकों को लगातार सुधारते रहना होगा। आज अंतर्राष्ट्रीय खेलों के साथ साथ पारंपरिक भारतीय खेलों को भी नई पहचान दी जा रही है। युवाओं को अवसर देने के लिए, प्रोफेशनल एनवायरनमेंट देने के लिए मणिपुर के इम्फाल में देश की पहली स्पोर्ट्स यूनिवर्सिटी भी खोली गई है। नई राष्ट्रीय शिक्षा नीति में भी पढ़ाई के साथ साथ खेलों को बराबर प्राथमिकता दी गई है। आज देश खुद आगे आकर खेलो इंडिया अभियान चला रहा है। और खेलना चाहते हैं हम, खूब खेलो साथ में हैं हम। ཀམ་ཡུ་ནི་ཊི་ཀོ་ཅིང་ཞུ་ཁན་བོ་གཞུང་ངི་ཏེ་ཟུག་བརྩོན་འགྲུས་ཤིག་ཨིན་པིན། ཀ་བོའི་བྱས་ཏེ་སྒམ་ཡུལ་ལི་ལྡན་ནི་ཀ་རྩལ་ཡངས་སི་སྦྱོང་བརྡར་ཐོབ་ཅེས་སི་ནང་ང་རྩལ་པ་དྲག་པོ་གུན་ལ་རོགས་ཐོབ་ཨིན། གཞུང་ངི་ཕྱོགས་ནེ་འགོ་འཛུགས་མཛད་ཁན་ཕིཊ་ཨིན་ཌི་ཡ་སྒྲིག་རིམ་མི་བྱས་ཏེ་ཡུལ་ལི་གཞོན་ནུ་གུན་ནི་ནང་ང་རང་དང་རང་ཁམས་བདེ་ཕྲང་པོ་བོར་ཅེས་སི་ཐོག་ག་ཤངས་སྐུལ་ཆེན་མོ་ཞིག་སོང་སྟེ་ནོག། འི་ཙོགས་སི་བརྩོན་འགྲུས་གུན་ནི་བྱས་ཏེ་གཞོན་ནུ་གུན་ནི་ནང་ང་རྩལ་ཡངས་དང་འབྲེལ་ཏེ་ལྟ་བ་བསམ་ཚུལ་གུན་ནི་ནང་ང་འགྱུར་བ་སླེབས་ཨིན་ནོག། སྲིད་བློན་ན་རེན་དར་མོ་དིས་ཟླ་བ་རི་རེ་ཌི་ཡོ་པྲོ་གྲམ་མན་ཀི་བཱད་སྒྲིག་རིམ་མི་ནང་ང་ཡུལ་ལི་གཞོན་ནུ་གུན་རྩལ་ཡངས་གཅིག་པོའི་ནང་ང་མན་པ་འི་བོ་དང་འབྲེལ་ཏེ་གཞན་གོ་སྐབས་གུན་ནི་སྐོར་ལའང་གཟིགས་ཨིན་ནོག་མོལ་ལ་མཛད། जब खेलकूद की बात होती है ना, तो स्वाभाविक है हमारे सामने पूरी युवा पीढ़ी नजर आती है। और जब युवा पीढ़ी की तरफ गौर से देखते हैं, कितना बड़ा बदलाव नजर आ रहा है। आज युवा सिर्फ स्पोर्ट्स की तरफ देख ही रहा, ऐसा नहीं है, लेकिन वह उससे जुड़ी संभावनाओं की भी ओर देख रहा है। उसके पूरे इकोसिस्टम को बहुत बारीकी से देख रहा है, उसके सामर्थ्य को वो समझ रहा है और किसी न किसी रूप में खुद को जोड़ना भी चाहता है। अब वो कन्वेंशनल चीजों से आगे जाकर न्यू डिसिप्लिन्स को अपना रहा है। སྲིད་བློན་ན་རེན་དར་མོ་དིས་མན་ཀི་བཱད་སྒྲིག་རིམ་མི་ནང་ང་ཏེ་རྩལ་པ་གུན་ནི་སྐོར་ལ་དམིགས་བསལ་ཅོས་ཏེ་ཁྲོས་ཐུག་ག་མཛད་དེ་ཨིན་པིན། ཀ་གུན་ཀ་ལས་དང་ཚོད་ལྟ་ཆེན་མོ་ཡོད་དིན་ཅིག་དང་སྤོབས་པ་མ་ཆག། ཀ་ཁྲོ་ཨོ་ལིམ་པིག་ཧོ་ཀི་ཊིམ་མི་འཐུས་མི་ནི་ཧ་གོ་ཡལ་ལའང་ཨིན་ནོག། ང་ཞེ་ཁོང་ང་མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ན་རེན་དར་མོ་དིས་རྒྱ་གར་རི་མི་མང་ཀུན་ལ་ཁོང་ངི་དཔེ་སལ་ལ་ཅིག་དང་ཀ་ཟུག་ཞིག་ཚོར་ཟེར་ཏེ་དྲི་བ་ཅོས་པ་ཁོང་ངིས་ཨི་ཟུག་མོལས། सर, सबसे पहले तो मुझे पता नहीं था कि मन की बात में सर मेरा नाम लेंगे। उसके बाद जब मुझे पता चला तो मैं बहुत खुश थी। मैंने अपनी वीडियो सबको भेजा, अपनी मदर को भेजा, मेरी मम्मा भी बहुत खुश थी, उन्होंने सबको लड्डू भी बांटे। बहुत हैप्पी थी कि सर ने मेरा नाम लिया और मुझे ऐसा लगा कि अगर हम मेहनत करते हैं तो एक ना एक दिन सफल होता ही है। माननीय प्रधानमंत्री सर ने मेरा नाम लिया और उसके बाद तो मेरे को ऐसा लगा मेरी लाइफ सफल हो गई है। जितना मैंने हार्ड वर्क किया है, मतलब करोड़ों लोगों में से मेरा नाम लिया है, तो मैं अपने बयां नहीं कर सकती कि मैं बहुत ज्यादा हैप्पी थी। རྒྱ་གར་རི་བེད་མིན་ཊོན་ཊིམ་མི་ལྷབ་སྟོན་པ་པོ་ལེ་ན་གོ་པི་ཅན་དིས་སྲིད་བློན་ན་རེན་དར་མོ་དིས་རྩལ་པ་གུན་ནི་སྤོབས་པ་ཡར་སྐྱེད་མཛད་ཅེས་ལ་ཁོང་ང་ཐུགས་རྗེ་ཆེ་ཞུ་མཛད། ཡང་ཨི་བི་བཞེས་ཏེ་རྩལ་པ་གུན་ནི་སྤོབས་པ་མང་ང་མཐོན་པོ་གྱུར་རིན་ཨིན་ནོག་མོལ་ལ་མཛད། बहुत बढ़िया मोटिवेशन मानता हूँ, क्योंकि 2015 में, 2016 में करीब आठ मन की बात कंटिन्यूअसली प्रधानमंत्री ने खेल के बारे में बात किया था। सो उसी वजह से जो खिलाड़ियों को भी प्रोत्साहन हुआ है और खेल के जो एडमिनिस्ट्रेटर है वो भी अपना जॉब सीरियसली लिए हैं। तो मैं बहुत आभारी हूँ हमारे प्रधानमंत्री का कि उन्होंने खेल के प्रति इतना इम्पोर्टेंस दिया। ད་ལན་ནི་ཨོ་ལིམ་པིག་དང་པེ་ར་ཨོ་ལིམ་པིག་འགྲན་བསྡུར་གུན་ནི་ནང་ང་རྒྱ་གར་རི་རྩལ་དང་ཁྱུད་གུན་ནི་འཕྲོས་ཐུག་ཅེས་པོ་ཏེ་ཕིའ་ཁག་ཅན་ཨིན་ནོག། ང་དང་ངི་རྩལ་པ་གུན་ནིས་རྒྱ་གར་ལ་རྒྱལ་ཁའི་རྟགས་མ་དང་མཉམ་པོ་ཡུལ་ལི་ཆེ་བ་མཐོན་པོ་མཛད་ཅེས་པོའི་ཀ་ནེ་རྒྱ་གར་རི་རྩལ་ཡང་ལས་ཁག་གི་ནང་ང་ཡར་རྒྱས་ཆེན་མོ་ཁྱོང་ཡོད་ཁན་བོ་མངོན་ནིན་ཨིན་ནོག། ཊོ་ཀིའོ་ཨོ་ལིམ་པིག་གི་ནང་ང་ཡུལ་ལི་རྩལ་པ་གུན་ནིས་རྟགས་མ་བདུན་ལེན་ཏེ་ཤ་གྲབས་སི་ནང་ང་དཔེ་སོ་མ་ཞིག་མཛད་དེ་ཨིན་པིན། ཊོ་ཀིའོ་ཨོ་ལིམ་པིག་འགོ་འཛུགས་ཆ་སང་ཧ་ལམ་ལོ་4་སྔོན་ལ་སྲིད་བློན་ན་རེན་དར་མོ་དིའི་ལྷབ་སྟོན་ནང་བཞིན་འགྲན་བསྡུར་རི་ཕིའ་གྲ་སྒྲིག་བརྟན་པོ་ཞིག་འགོ་འཛུགས་སོང་ཚར་ཏེ་ཡོད་པིན། རྩལ་པ་གུན་ལ་སྦྱོང་བརྡར་རྒྱལ་ལ་སལ་ཅེས་ནེ་བཏང་སྟེ་ལྡན་ནི་བཟོ་ཚུགས་པ་གྲ་སྒྲིག་གུན་ཆ་ཚང་གྲུབ་ཚར་ཏེ་ཡོད་པིན། གཞུང་ངི་ཕྱོགས་ནེ་དགོས་འདོམས་ཡོད་ཁན་རྩལ་པ་གུན་ལ་ཕྱི་རྒྱལ་ལི་ཡུལ་གུན་ནི་ནང་ངའང་སྦྱོང་བརྡར་རི་ཕིའ་ལམ་བཅུག་ཅེས་སོགས་གུན་ནང་མཛད་དེ་ཨིན་པིན། ཏེ་ན་ཙོགས་ལ་ཊོ་ཀིའོ་པེ་ར་ཨོ་ལིམ་པིག་རྩལ་ཡང་སི་ཕྱོགས་ལ་སྐྱོད་ན་ད་ལོ་པེ་ར་ཨོ་ལིམ་པིག་རྩལ་ཡང་སི་ནང་ང་རྩལ་པ་གུན་ནིས་བསྡོམས་རྟགས་མ་19་ལེན་ཏེ་ཤ་གྲབས་སི་ལེའུ་སོ་མ་ཞིག་བྲིས་ཏེ་ཨིན་པིན། ཨི་བོའི་ཀ་ནེ་ཏེ་བོ་རྒྱུས་སྐྱོད་དེ་ཨིན་ནོག། གཟུགས་གཞིའི་ཐོག་ནེ་དཀའ་ལས་ཡོད་ཁན་གུན་ལ་རྩལ་ཡང་སི་ནང་ང་སྤོབས་པ་ཡར་སྐྱེད་མཛད་ཅེས་ལ་སྲིད་བློན་ན་རེན་དར་མོ་དི་དང་གཞུང་ངི་ཕྱོགས་ནེ་བརྩོན་འགྲུས་མཛད་ཁན་གུན་ནི་གྲུབ་འབྲས་བིང་ངིན་ཨིན་ནོག། གཙོ་གཞུང་ངི་བློན་པོ་ཨ་ནུ་རག་སིང་ఠ་ཀུར་རིས་སྲིད་བློན་ན་རེན་དར་མོ་དིས་རྩལ་པ་གུན་ནི་སྤོབས་པ་ཡར་སྐྱེད་མཛད་ཅེས་པོ་ཁོང་ང་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཡང་རྩལ་པ་གུན་དང་མཉམ་པོ་ཁོང་ངི་འབྲེལ་ལུགས་བཟང་པོ་ཡོད་ཁན་བོ་སྟོད་ད་མཛད། कुछ ना कुछ ऐसा हुआ जिससे आपका मनोबल बढ़ा और वो खिलाड़ियों ने खुद आकर कहा कि प्रधानमंत्री जी से बात करने से किस तरह से फर्क पड़ा, उनके परिवारजनों से बात करके समाज में किस तरह से उनके प्रति रवैया बदलने का काम हुआ, किस तरह से कहा गया कि आप फ्री माइंड के साथ खेलिए, इससे जाकर उनको किस तरह से दबाव नहीं लगा बल्कि मनोबल बढ़ाने का काम हुआ। ये बातें छोटी छोटी लग सकती है, कुल मिलाकर जब हम इसका आंकलन करते हैं तो ये देखने को मिलता है कि जब देश के प्रधानमंत्री पीछे खड़े हैं, बहुत कुछ बदला है, क्योंकि हम सब ने मिलकर काम किया है। ཨོ་ལིམ་པིག་དང་པེ་ར་ཨོ་ལིམ་པིག་གུན་ནི་ནང་ང་རྟགས་མ་ལེན་མཁན་རྩལ་པ་གུན་ལ་སྲིད་བློན་ན་རེན་དར་མོ་དིས་ཡུལ་ལི་རང་དབང་ངི་ལོ་སྟོན་75་པ་དང་འབྲེལ་ཏེ་ཨ་ཟ་དི་ཀ་ཨམ་རིད་མ་ཧོ་ཚ་བའི་སྒྲིག་རིམ་མི་ནང་ང་ཁག་ཐུ་ཤེས་ལ་ཞུ་བ་ཕུལ་ལ་མཛད། ཁོང་ངིས་རྩལ་པ་ཚང་མ་ལ་སློབ་གྲྭ་ཁང་75འི་ནང་ང་སྐྱོད་དེ་སློབ་ཕྲུག་གུན་དང་མཉམ་པོ་ཞལ་ཏ་སལ་ཅེས་དང་རྩལ་ཡང་སི་ཐོག་ག་སློབ་ཕྲུག་གུན་ནི་ནང་ང་སེམས་ཤུགས་རྒྱ་ཤུགས་ཅེས་སི་ལས་ཁག་པོ་སྐལ་ལ་མཛད། मैं आपसे, क्योंकि आप खेलकूद के व्यक्ति हैं और जो आपकी महारत है, वो ही चीज आप करें, ये मेरी अपेक्षा है। 2023, 15 अगस्त, क्या इस 2 साल में एक एक खिलाड़ी, क्या कम से कम आपको जहां पसंद हो, 75 स्कूल्स में आप विजिट कर सकते हैं? क्या आप 10 मिनट, 15 मिनट मैदान में उस स्कूल के बच्चों के साथ कोई भी खेल खेलेंगे क्या? आप कल्पना नहीं कर सकते उनके जीवन में वो कितना बड़ा प्रेरक होगा। वो बच्चे जीवन भर सोचेंगे कि ओलंपिक में जो खेल करके आए थे, उनके साथ मुझे खेलने का मौका मिला। वही बड़ा मोटिवेशन होता है। རྩལ་ཡང་དང་མཉམ་པོ་སི་ཊཱར་ཨཔ་ཨིན་ཌི་ཡ་བོ་རྒྱ་གར་གཞུང་ངི་ལས་ཁག་གཙོ་ཅིག་ཨིན་པིན། ཀ་བོའི་དམིགས་གཞི་བོ་ཡུལ་ལི་ནང་ང་སི་ཊཱར་ཨཔ་དང་ཐུགས་བསམ་སོ་མ་གུན་ནི་ཕི་ཡ་དམག་དོན་བརྟན་པོ་ཞིག་སལ་ཅེས་པོ་ནོག། ཀ་བོའི་བཞེས་ཏེ་ཡུལ་ལི་རྒྱུ་ནོར་དཔལ་འབྱོར་ལ་ཡར་རྒྱས་ཆ་ཅེས་དང་ཚེ་ཕིད་དི་ལས་གནས་སྐབས་མང་པོ་ཞིག་བིང་ཐུབ་ཨིན། འི་འཆར་གཞི་གཞན་ཡང་དམིགས་གཞི་གཙོ་གཅིག་ནི་གཞོན་ནུ་གུན་ལ་ཚོང་སྡེ་ཡན་ལག་དང་འབྲེལ་ཏེ་འདོད་པ་སྐྱེ་བཅུག་ཅེས་དང་རང་མགོ་རང་ངི་སྤེལ་ཐུབ་ཅེས་པོ་ཨིན་པིན། ཀ་བོའི་བཞེས་ཏེ་ཡུལ་ལི་ནང་ང་ཚེ་ཕིད་དི་ལས་སྣེ་སྐབས་མང་པོ་ཐོབ་ཨིན། ད་ལས་སྣ་བཙལ་མཁན་གུན་གཞན་ལ་ལས་སྣ་སལ་མཁན་གྱུར་རིན་ཨིན་ནོག། སྲིད་བློན་ན་རེན་དར་མོ་དིའི་ཐུགས་བསམ་བོ་སྟར་ཊ་ཨཔ་དང་ཨི་ནོ་ཝེ་ཤན་ནི་བཞེས་ཏེ་རྒྱ་གར་སོ་མ་བཞེངས་ཅེས་སི་ནང་ང་ཁག་མ་ཆེན་མོ་ཞིག་གྱུར་ཅེས་ཨིན་ནོག། གཙོ་གཞུང་ངི་སྟར་ཊ་ཨཔ་སྒྲིག་རིམ་མ་སྤོབས་པ་ཡར་སྐྱེད་བཏང་ཅེས་སི་ཕིའ་སྟར་ཊ་ཨཔ་ཨེ་ཝར་ཌ་ཞུས་ཏེ་གསོལ་རས་སལ་ཅེས་སང་འགོ་འཛུགས་མཛད། སྟེ་ཀིའུ་ཟེར་མཁན་བོ་རྒྱ་གར་གང་པོའི་ནང་ང་མ་མིང་ཅན་གྱུར་རིན་ཡོད་མཁན་སྟར་ཊ་ཨཔ་གུན་ནི་ཁྲོད་ནེ་གཅིག་ཨིན་ནོག། 2015འི་ནང་ང་འགོ་འཛུགས་མཛད་མཁན་འི་བཟོ་ཐབས་སོ་མ་བོ་གསང་བའི་ལས་སེར་གུན་སྲུང་སྐྱོབ་མཛད་ཅེས་སི་ནང་ང་བཀོལ་ལེན་ཨིན་ནོག། ཡང་འི་བོའ་2020འི་ནང་ང་ནེ་ཤ་ནལ་སྟར་ཊ་ཨཔ་ཨེ་ཝར་ཌ་སལ་ཏེ་ཨིན་པིན། སྟེ་ཀིའུ་ཟེར་མཁན་ནི་འི་བཟོ་ཐབས་སོ་མའི་ཕན་ཐོགས་གུན་རྒྱ་གར་གཅིག་པོ་མན་པ་དུ་བའི་པུ་ལིས་གུན་ནི་སང་འི་བོ་སེཕ་ཊི་ཀེམ་རའི་ཕིའ་བཀོལ་ལེན་ཨིན་ནོག། སྟེ་ཀིའུ་བོ་དག་ས་རིང་ལ་གཞུང་ངི་ལས་ཁག་ཧ་ལམ་50ལྷག་ཙམ་དང་སྒེར་རི་གཙོ་གནས་གུན་ནི་ནང་ང་ཞབས་ཏོག་གུན་སལ་ལེན་ཨིན་ནོག། སྟེ་ཀིའུའི་ CEO ཨ་ཏུལ་རའིས་ཨ་ཀ་ཤ་ཝ་ནི་དང་མཉམ་པོ་ཞལ་ཏ་སལ་ལེན་ཅིག། ཁོང་ངི་སྟར་ཊ་ཨཔ་བོ་ཕྲང་པོ་ལུས་མཁན་ནི་སྐོར་ལ་ཤད་ད་མཛད། हम AI, artificial intelligence के डोमेन में काम करते हैं और मोस्टली सिक्योरिटी और सेफ्टी के डोमेन में काम करते हैं, AI को फर्दर यूज़ करके। हमारी जर्नी शुरुआत होती है 2014 से। उसके पहले मैं मैनचेस्टर में पढ़ाई कर रहा था। फिर 2014 के बाद भारत में थोड़ा एक स्टार्टअप का इकोसिस्टम काफ़ी स्ट्रांग तैयार हुआ और 2015 में फिर हमने सोचा कि फिर वापस आया जाए और एक स्टार्टअप शुरू किया जाए जो basic problem statement को सॉल्व करे, जो कि सिक्योरिटी है। ཨིན་ན་ཏུས་ལ་ཁོང་ངིས་2020འི་ནང་ང་ཁོང་ང་ཡུལ་ལི་ལྡན་ནི་ཀ་གསོལ་རས་ཐོབ་པ་ཅིག་དང་ཁོང་ང་མང་ང་སྤོབས་པ་ཐོབ། जब नेशनल अवार्ड जैसी चीज आपको मिलती है स्टार्टअप इकोसिस्टम में, तो ये आपको बहुत इनकरेज करती है। ས་ནི་ད་པ་མ་ད་པ་མ་ད་ག་མ་པ་མ་རེ་ག་རེ་ས། ཏེ་ན་ཙོགས་ལ་གཞན་ཡང་སྟར་ཊ་ཨཔ་མིང་ཅན་ཅིག་བོ་དཱ་མིའི་སྐོར་ལ་ཞལ་ཏ་སལ་ན་འི་བོའང་2020འི་ནང་ང་Rural Impact Access to Open Education ཁག་ནང་ང་ཡུལ་ལི་ལྡན་ནི་ཀ་གསོལ་རས་ཐོབ་སྟེ་ཨིན་པིན། བོ་དཱ་མི་ཞུ་མཁན་བོ་མི་མང་ཀུན་དང་དམིགས་བསལ་ལི་གཞོན་ནུ་ཀུན་ལ་ཨོན་ལའིན་བརྒྱུད་དེ་རྩལ་ཡར་རྒྱས་སི་སྦྱོང་བརྡར་ཁ་ཏ་ལམ་སྟོན་མཛད་ཅེས་དང་སློབ་སྦྱོང་མཛད་ཅེས་སི་གཙོ་གནད་ཞིག་ཨིན་ནོག། ཀ་བོ་བརྒྱུད་དེ་དག་ས་ཚུགས་པ་སྒམ་ཡུལ་ལི་སློབ་ཕྲུག་25000ལྷག་ཙམ་མ་ཁ་ཏ་ལམ་སྟོན་མཛད་དེ་ནོག། ཡང་མཉམ་པོ་མཉམ་པོ་ཡུལ་ལི་གཞོན་ནུ་12000ཙམ་མ་ཀ་རི་ཡར་ཀའུན་སེ་ལར་རི་ཚུལ་ལ་ཚེ་ཕིད་དི་ལས་སྣེ་སྐབས་སང་སལ་ཏེ་ནོག། བོ་དཱ་མི་བཙུགས་མཛད་མཁན་ཨ་ཤུ་ཏོཤ་སི་ཁོང་ངི་སྟར་ཊ་ཨཔ་བི་སྐོར་ལ་ཨ་ཀ་ཤ་ཝ་ནི་ཤད་ད་མཛད། बोधामी जब हमने स्टार्ट किया 2018 में, तो हमने startup promotion cell Goa के साथ और स्टार्टअप इंडिया के साथ इसको रजिस्टर किया और इसको रजिस्टर करने के बहुत सारे एडवांटेज हमको मिले। ये जो पूरा प्रोग्राम है स्टार्टअप इंडिया का, ये हमारे honourable prime minister Shri नरेंद्र मोदी का विजन है और जो national startup award है, जहाँ पे वो बेस्ट स्टार्टअप्स जो सबसे ज़्यादा impact social area में, इकोनॉमिक इम्पैक्ट जो क्रिएट कर रहे हैं, उनको आइडेंटिफाई करना और उनको रिकॉग्नाइज करके उनको कैसे नेक्स्ट लेवल पे जाना है, ये भी एक नया कॉन्सेप्ट है। और फिर उसके बाद जब national startup award हमको मिला, तो स्टार्टअप इंडिया ने हमको हर एक स्टेप पे अपने framework driven approach के थ्रू गाइड। ཨིན་ན་ཏུས་ལ་ཁོང་ངིས་ཡུལ་ལི་གཞོན་ནུ་ཀུན་ལ་སྟར་ཊ་ཨཔ་ལས་ཀ་ནང་ང་དུན་ལ་བིང་ཅེས་ལ་ལྷབ་ཇ་སལ་ཨིན་ཅིག། देश के युवाओं के लिए मेरा संदेश है कि उनको अपने पैशन को फॉलो करना चाहिए, क्योंकि अभी right guidance, right mentorship, right capital, सब कुछ अवेलेबल है और ये वो समय आ गया है जहाँ पे आप टेक्नोलॉजी को यूज़ करके ज़्यादा से ज़्यादा इम्पैक्ट आप क्रिएट कर सकते हैं लोगों के लिए, social impact create कर सकते हैं, साथ ही साथ आप इकोनॉमिकल इम्पैक्ट भी क्रिएट कर सकते हैं अपने लिए और पूरे भारतवर्ष के लिए। ཡུལ་ལི་ཡར་རྒྱས་སི་ཕིའ་གཞོན་ནུ་གུན་ནི་ཁག་མ་ཆེན་མོ་ཡོད་དེ་ནོག། ཡང་གཞུང་ངི་ཕྱོགས་ནེ་ཡུལ་ལི་ཡར་རྒྱས་སི་ཕིའ་ཅི་ས་གང་ཐོག་ནེ་འབད་བརྩོན་མཛད་དེ་ནོག། སྲིད་བློན་ན་རེན་དར་མོ་དིའི་དབུ་ཁྲིད་དི་ནང་ང་གཞོན་ནུ་གུན་ནི་ཁྱུ་དེ་བཞེས་ཏེ་རྩལ་ཡང་ནེ་བཏང་སྟེ་སྟར་ཊ་ཨཔ་ཚུགས་པ་ཡུལ་ལི་ཆེ་བ་མཐོན་པོ་མཛད་དེ་ནོག། ཡང་ཡོང་ཅེས་ཅན་ནི་དུས་གུན་ནི་ནང་ང་འི་བོ་ཆད་མེད་ལ་ལུས་ཨིན།